ສະບາຍດີຍາມເຊົ້າຈ້າພີ່ນ້ອງຈ້າ, ຍິນດີຕ້ອນຮັບສູ່ຊ່ອງແມ່ນ້ອງດອຍເດີຈ້າ. ສະບາຍດີເບິດທຸກຜູ້ທຸກຄົນເດີຈ້າພີ່ນ້ອງ. ພີ່ນ້ອງ ເບິ່ງແດ່ ປ້າບົວຊິເຮັດຫຍັງພີ່ນ້ອງ? ມື້ນີ້ປ້າບົວຊິຂາຍເຂົ້າຊື້ປຸ໋ຍພີ່ນ້ອງເອີຍ. ຫວ່ານເຂົ້າແລ້ວລຽບຮ້ອຍ ກະຊິຕຽມປຸ໋ຍໄວ້ໃສ່ເຂົ້າໃສ່ນ້ຳແລ້ວເນາະພີ່ນ້ອງ. ແຕ່ວ່າຕ້ອງຂາຍເພິ່ນນີ້ລະ ໄປຊື້ມາໃສ່ໃຫ້ເພິ່ນພີ່ນ້ອງ. ຈັກຊິໄດ້ສ່ຳໃດລະພີ່ນ້ອງ, ເຂົ້າປ້າບົວກະຍັງບໍ່ທັນໄດ້ເບິ່ງວ່າມັນເຫຼືອໜ້ອຍເຫຼືອຫຼາຍສ່ຳໃດ. ໂທໃຫ້ລົດຊື້ເຂົ້າເພິ່ນມາຕິດມາຊັ່ງເອົາເບິ່ງ ວ່າຊິໄດ້ຈັກໂລ ຊິໄດ້ປຸ໋ຍຈັກສອບ. ມາລຸ້ນນຳກັນພີ່ນ້ອງຈ້າ, ມາລຸ້ນນຳປ້າບົວ ວ່າຊິພໍປຸ໋ຍໃສ່ນາບໍ່ ຂາຍເຂົ້າມື້ນີ້. ເພາະວ່າບົວບໍ່ມີເງິນທຶນທີ່ຕ້ອງໄປຊື້ ກະຕ້ອງຂາຍເຂົ້ານີ້ລະ ໄປຊື້ປຸ໋ຍ. ມາລຸ້ນກັນເບິ່ງວ່າປ້າບົວຊິໄດ້ຈັກກິໂລ ຊິໄດ້ປຸ໋ຍຈັກສອບພີ່ນ້ອງຈ້າ. ຕອນນີ້ລາຄາເຂົ້າກະເລີ່ມລົດລົງແລ້ວ, ຖາມພໍ່ຄ້າເພິ່ນ ຊ່ວງນັ້ນ 11 ບາດກວ່າໆ ພີ່ນ້ອງ, ແຕ່ວ່າປ້າບົວພັດບໍ່ທັນໄດ້ຂາຍ ຫວ່ານເຂົ້າບໍ່ທັນແລ້ວ. ບໍ່ຮູ້ວ່າເຂົ້າຊິເຫຼືອໜ້ອຍເຫຼືອຫຼາຍສ່ຳໃດເດ້. ພໍຫວ່ານເຂົ້າເສັດແລ້ວກະຮູ້ແລ້ວວ່າເຫຼືອກິນຢູ່ຫັ້ນນະພີ່ນ້ອງ, ກະເລີຍຊິຊັ່ງກິໂລ. ກະສອບກະຂາດເນາະໜູເຮີ້ຍ. ໂອ້ຍ ປ້າບົວບໍ່ໄດ້ເທໃສ່ເລົ້າໄດ໋ພີ່ນ້ອງ, ໃສ່ເລົ້າຢູ່ແຕ່ບໍ່ໄດ້ເທໃສ່ເລົ້າ ໃສ່ອັນກະສອບໄວ້ເລີຍ. ໂອ້ຍ ປຸ໋ຍກະແພງ ລາຄາເຂົ້າພັດເລີ່ມລົງ ລາຄາເຂົ້າພັດ ໂອ້ຍ ທຸກປີປ້າບົວກະໃສ່ປຸ໋ຍຢູ່ເກືອບ 11 12 ສອບພຸ້ນໃດ໋ພີ່ນ້ອງ ເຖິງຊິພໍ. ປີນີ້ຈັກຊິໄດ້ຈັກສອບລະ ເບິ່ງກ່ອນ ເບິ່ງກ່ອນ. ເຂົ້າກະເຫຼືອບໍ່ຫຼາຍປານໃດ ເພາະວ່າປ້າບົວຂາຍແດ່ ແຕ່ຕອນອັນແລ້ວເຂົ້າ ປ້າບົວກະຂາຍເປັນໂຕນແລ້ວພີ່ນ້ອງ. ຊ່ວງພາພໍ່ໃຫຍ່ເພິ່ນໄປຫາໝໍ ປ້າບົວກະຂາຍ. ດຽວມາລຸ້ນກັບປ້າບົວພີ່ນ້ອງ ໃຫ້ເພິ່ນຊັ່ງກິໂລອີ່ຫຍັງແລ້ວລຽບຮ້ອຍກ່ອນ ຈັ່ງມາລຸ້ນເບິ່ງວ່າປ້າບົວຊິໄດ້ຈັກໂລ ຊິໄດ້ເງິນຈັກບາດພີ່ນ້ອງຈ້າ. ເຂົ້າປ້າບົວພີ່ນ້ອງ ປະມານນີ້ ພໍແລ້ວ ຈົ່ງໄວ້ກິນບາດນີ້. ເບິດງົບສ່ຳນີ້ ຂາຍຈົນຊິເບິດເລົ້າພີ່ນ້ອງເອີຍ, ຈົ່ງໄວ້ແຕ່ກິນ ມັນຊິຮອດເຂົ້າໃໝ່ບໍ່ລະ? ແຕ່ກະຈັກຊິພໍຄ່າປຸ໋ຍຈັກບໍ່ ຖ້າເບິ່ງ ຖ້າເບິ່ງຕົວເລກ. 830 830 ໂລ. ໂອ້ຍ ບໍ່ໄດ້ຮອດໂຕນຮອດຕັນຊ້ຳ. ໂອ້ຍ ເຂົ້າບັກຫຼາຍໆໜຶ່ງ ມັນເບົາເຮີ້ຍເນາະ. ເບົາ. ປາດໂທ້ ເຂົ້າທີ່ອັນເຂົ້າອັນລໍແຫຼະໜັກນີ້. ເຂົ້າ 20 ປາຍສອບພຸ້ນບໍ່ຈັກນີ້ເຮີ້ຍ. ຮະ? 20 ປາຍສອບພຸ້ນບໍ່ຈັກນີ້. ຈັກສອບ ບໍ່ເຕັມສອບ ຈັກສອບ ເຕັມ 10 ກໍວ່າ ບໍ່ແມ່ນໜ້ອຍເດ້ນີ້ພີ່ນ້ອງ. ນີ້ນະ ນີ້ບໍ່ເຕັມສອບເຈົ້າ. ໂອ້ ຈົນຊິເບິດເລົ້າເຮີ້ຍເນາະ. ຂາຍກ້ຽງເລົ້າ. ຕາຍ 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 ຖ້າເຂົ້າປ້າບົວບໍ່ພໍກິນເຮັດຈັ່ງໃດພີ່ນ້ອງ? ຈະບໍ່ໄດ້ຊື້ເຂົ້າກິນບໍ່ ຂາຍເຂົ້າເບິດປາເຈົ້າຂອງແລ້ວນີ້. ພໍ່ບອຍ ເອົາດີໆເດ້ພໍ່ບອຍ. ຈະພາເຮັດຢູ່ເດ້ ພໍ່ເອົາກະເປົາເລາະ. ພໍ່ໃຫຍ່ພອນຊິບໍ່ໄດ້ພາຍກະສອບເລາະບ້ານບໍ່? ຂໍເຂົ້າກິນແດ່ເດີພີ່ນ້ອງເອີຍ. ເອົາໄປແລ້ວລູກເອົາ. ຫາ ໂຕໄລ່ໂລດໃດ ລົງມາໄລ່ຢູ່ຮົ່ມພີ້ເຮີ້ຍ. ໄປແລ້ວໄດ ລົງມາໄລ່ເງິນຢູ່ຮົ່ມ ມາ ມາ ມາ. ຜູ້ຊື້ກະແມ່ນສ່ຽວກັນຊ້ຳດອກພີ່ນ້ອງເອີຍ ສ່ຽວພໍ່ໃຫຍ່ພອນ ເພື່ອນຮັກເພື່ອນແພງເພິ່ນ. ໄປ ມາເດີເຮົານະ. ໄປ ລົງໄປໄລ່ຢູ່ຮ້ານພຸ້ນລະເຮີ້ຍ ໝ່ອງມັນຮົ່ມ. ໂດຍ ຈ່າຍເງິນໃຫ້ບິກນີ້ເດີ. ໂດຍ ໂອ້ຍ ລູກຄ້ານ້ອຍຂ້ອຍ. ຈອດໄວ້ນີ້ບໍ່ລົດນະ? ຈອດຕາກແດດໄວ້ນີ້ລະເນາະເຮີ້ຍ. ມາເບິ່ງຈຳນວນເງິນນຳກັນພີ່ນ້ອງ. ໂອ້ຍ ປຸ໋ຍກະສອບໜຶ່ງ 800 ເກືອບ 900 ບາດລະ. ຊິໄດ້ຈັກສອບ? ອັນນີ້ບໍ່ພໍເດີ ຄັນວ່າ 800 ກວ່າໂລໜຶ່ງເນາະ. 830. ໂອ້ຍ ດຽວໄລ່ໃໝ່ກ່ອນ ໄລ່ນຳກັນເດີ. ໄລ່ໂລດນະໂຕນະ. 66 ບວກ 67 ໄລ່ໂລດ. 68 61 ໄປຫານ້ຳເຢັນມາໃຫ້ພໍ່ສ່ຽວກິນນະລູກ ເອົານ້ຳເຢັນໃສ່ເຍືອກມາ. 65 ເຍືອກເຮົາຢູ່ໃສ? ເອົານ້ຳເຢັນ ເອົານ້ຳແຂງໃສ່ມາລູກ. ພີ່ນ້ອງ ຈຳນວນເງິນທີ່ປ້າບົວຂາຍເຂົ້າມື້ນີ້ ໄດ້ 8000 ເກືອບ 9000 ນັ້ນແຫຼະພີ່ນ້ອງ. ກະບໍ່ພໍປຸ໋ຍຢູ່ດີ ເພາະວ່າປຸ໋ຍມັນຕ້ອງຫຼັກໝື່ນຂຶ້ນໄປເນາະ ຊື້ປຸ໋ຍ 10 ກວ່າສອບ. ໂອເຄ ໄດ້ສ່ຳນີ້ກະໂອເຄແລ້ວລະພີ່ນ້ອງຈ້າ. ໄດ້ສ່ຳໃດກະຫວ່ານສ່ຳນັ້ນ ປຸ໋ຍກະໄດ້. ຢາຍເມັດແລ້ວ ຢາຍເມັດໃສ່ ລ້ຽງເມັດໃສ່ເອົາເນາະ ພໍ່ບອຍເນາະ. ເບິດແລ້ວເດ້ ເຂົ້າກະເບິດໃນເລົ້າແລ້ວ. ອ້າຍ ຕ້ອງທອນໂຕເທົ່າໃດເຮີ້ຍ? ທອນຢູ່ 200 ທອນ ພໍ່ບັງຫຳທອນຢູ່ 760 ທອນເພິ່ນນະ. ໃສ່ໄປ ຢູ່ໃນແໜບນັ້ນແຫຼະ. 60 ເອົາ 60 ເອົາມາ ປາຍມັນ 100 ນະ ຜູ້ລະກວນນະ. ປາຍມັນ 240 ບາດເດ້ ກະທອນຢູ່ 760. ແຕ່ກະຍັງດີ ຍັງມີເຂົ້າໃຫ້ຂາຍເນາະພີ່ນ້ອງ. ຊັ້ນລະພໍແຮງ ບໍ່ມີປຸ໋ຍໃສ່ນາອີກແລ້ວ ປ້າບົວນະພຸ້ນນະ. ແຕ່ວ່າຂາຍເຂົ້າຢູ່ແຖວບ້ານປ້າບົວກະດີຢ່າງໃດ ລົດຊື້ເຂົ້າມາເອົາຮອດເຮືອນໂລດພີ່ນ້ອງ ບໍ່ຕ້ອງເອົາໄປຂາຍເອງຢູ່ໂຮງສີ ມີການທອນກັນຮຽບຮ້ອຍ. ດຽວບັກຄຳບອກແລ້ວ ເອົາໄວ້ພໍແລ້ວ ໄກ່ ຕີໄກ່ມັນເດີ ວ່າ 200 ນະ. ມັນ ລືມນະລູກນະ ບໍ່ຄ່ອຍອັນນັ້ນປານໃດດອກ ມາຫາໜ້ອຍນະ. ໄປເອົາ M100 ມາໃຫ້ສ່ຽວແດ່ ເດ້ ເພິ່ນທອນ ອີຫຍັງ ທອນຖືກຢູ່ບໍ່ນະ? ບໍ່ໄດ້ຖືກເດ້ນະ ຂາດອີກ 100 ໜຶ່ງ. 760 760. ເອົາເຮີ້ຍ ແລ້ວໂຕຈັ່ງມາຈ່າຍ M100 ແນວນັ້ນ. ແນວນັ້ນ ໂພດ ຂອງຂາຍ ຂອງຂາຍກໍຄືຂອງຂາຍເນາະພີ່ນ້ອງ. ເອົາ ບໍ່ເຮັດອັນມັນກໍຈຸກຕາຍ ເອົາ ທອນກັນ. ໂດຍ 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 ຂອບໃຈ. ໄປເສຍເງິນ ໃຄແຕ່ເຮົາບໍ່ເອົາເທົ່ານັ້ນວະ ໄປກິນຂອງຕົວບັກ. ອັນນີ້ຄືປ້າບົວຊິເກັບໄວ້ຊື້ປຸ໋ຍພີ່ນ້ອງ ບໍ່ຕ້ອງເຮັດແນວອື່ນແລ້ວ. ຕອນນີ້ກໍຍັງບໍ່ພໍແລ້ວ ຊື້ປຸ໋ຍນະ. ໝໍນີ້ວ່າຢາກກິນເທົ່າໃດ? ໂອ້ຍ 500 ກໍໄດ້. ຕອນນີ້ວ່ານະ ບໍ່ນະ ເອົາແຕ່ 200 ແລ້ວ. ປຸ໋ຍນະ ຕອນນະປ້າບົວຖາມນະ ສອບໜຶ່ງ 800 850 850 ແຕ່ບໍ່ຮູ້ວ່າຕອນນີ້ເພິ່ນຊິຂຶ້ນລາຄາຫຼືບໍ່ ຍັງບໍ່ທັນໄດ້ໂທຖາມເພິ່ນອີກ. ຄົນຊື້ປຸ໋ຍຫຼາຍກໍຂຶ້ນອີກເດ້ ປຸ໋ຍກໍໄດ້ພີ່ນ້ອງເອີຍ. ບໍ່ແມ່ນຫຍັງໄດ໋ ເອົາແໜບໄວ້ໃຫ້ຂ້ອຍແດ່. ກໍຕາມອັນນັ້ນແຫຼະເນາະ ຕາມລາຄາເພິ່ນຫັ້ນແຫຼະ ເພິ່ນວ່າເທົ່າໃດກໍຕ້ອງໄດ້ຊື້ແຫຼະ ບັດຮອດຍາມຊື້ແຫຼະ. ບໍ່ໄດ້ໄປໃສດອກພີ່ນ້ອງ ມື້ນີ້ປ້າບົວຄືຊິບໍ່ໄດ້ໄປໃສດອກ ຢູ່ຮ້ານຂາຍເຝີມື້ນີ້ ເພາະວ່າເຫັດຮອນກໍເບິດອອກແລ້ວ ກໍຊິຢູ່ຮ້ານຈັກມື້ໜຶ່ງ. ແລ້ວມັນອອກງາມ ຂາຍເຝີຂາຍຫຍັງ ແລ້ວກໍຊິເຊັກເຄື່ອງເຊັກຂອງ ຊ່ວງບ່າຍໆກໍຊິໄປຫາຊື້ ໄທແລ້ວ ຄືຈັງຫວະໂຕຄັດຢູ່ເຂົ້າ ຂອງເຂົ້າມາເຕີມມາເສີມໃສ່ໃນຮ້ານນີ້ແຫຼະພີ່ນ້ອງຈ້າ. ນ້ຳບໍ່ໄດ້ ຈຸ່ມເອົາ ເອົາລີໂອກ່ອນ. ໂອ້ຍ ໄດ້ເລື່ອງແລ້ວ. ໂດຍ ປ້າບົວກໍຊິເກັບພາບບັນຍາກາດຊ່ວງເຊົ້າໆໄວ້ຊ່ຳນີ້ແລ້ວເດີຈ້າພີ່ນ້ອງ. ຝາກຂອບຄຸນຂອບຄຸນທຸກຄົນທີ່ເຂົ້າມາເບິ່ງເຂົ້າມາຊົມຄລິບຂອງປ້າບົວເດີຈ້າ ໃຫ້ກຳລັງໃຈຄອບຄົວປ້າບົວ ມີຄວາມສຸກກັນຫຼາຍໆເດີຈ້າພີ່ນ້ອງ. ພົບພໍ້ປ້າບົວໃນຄລິບໜ້າເດີຈ້າເດີ. ໄປແລ້ວຈ້າ ບາຍບາຍ ສະບາຍດີ.